ኦሪት ዘፀአት ምዕራፍ 4። ወአውሥአ ሙሴ ወይቤ ለእመኬ ኢአምኑኒ ወኢሰምዑ ቃልየ ወይቤሉኒ ኢያስተርአየከ እግዚአብሔር ምንተ እብሎሙ። ወይቤሎ እግዚአብሔር ለሙሴ ምንትኑ ዝ ዘውስተ እዴከ? ወይቤ በትር። ወይቤሎ እግዚአብሔር ግድፎ ውስተ ምድር። ወገደፎ ውስተ ምድር ወኮነ አርዌ ምድር ወጎየ ሙሴ እምኔሁ። ወይቤሎ እግዚአብሔር ለሙሴ ስፋሕ እዴከ ወነሥኦ በዘነቡ። ወሰፍሐ እዴሁ ሙሴ ወነሥኦ በዘነቡ ወኮነ በትር ውስተ እዴሁ ከመ ቀዳሚ። ወይቤሎ ከመ ይእመኑከ ከመ አስተርአየከ እግዚአብሔር አምላከ አበዊሆሙ አምላከ አብርሃም ወአምላከ ይስሐቅ ወአምላከ ያዕቆብ። ወይቤሎ ካዕበ እግዚአብሔር ለሙሴ ደይ እዴከ ውስተ ሕፅንከ። ወወደየ እዴሁ ሙሴ ውስተ ሕፅኑ። ወይቤሎ አውፅእ እዴከ እምውስተ ሕፅንከ። ወአውፅአ እዴሁ እምሕፅኑ ወኮነት ጸዓዳ ኵለንታሃ ለምጸ። ወይቤሎ ካዕበ ደይ እዴከ ውስተ ሕፅንከ። ወወደየ እዴሁ ውስተ ሕፅኑ። ወዓዲ ይቤሎ አውፅእ እዴከ እምሕፅንከ። ወአውፅአ እዴሁ እምሕፅኑ ወገብአት ከመ ኅብረ ሥጋሁ። ወይቤሎ ለእመ ኢአምኑከ ወኢሰምዑ ቃለከ በተአምር ዘቀዳሚ የአምኑከ በቃለ ተአምሩ ለካልእ። ወእምከመ ኢአምኑከ በእሉ ክልኤቱ ተአምራት ወኢሰምዑ ቃለከ ትነሥእ ማየ ተከዚ ወትክዑ ውስተ የብስ ወይከውን ደመ ውስተ የብስ ዝኩ ማይ ዘነሣእከ እምተከዚ። ወይቤሎ ሙሴ ለእግዚአብሔር አስተበቍዐከ እግዚኦ ቀዳሚየ ቃል አልብየ ወትካትየ ወኢእምአመ እእኅዝ እንብብ ቍልዔከ ጸያፍ ወላዕላ ልሳን አነ። ወይቤሎ እግዚአብሔር ለሙሴ መኑ ወሀቦ አፈ ለእጓለ እመሕያው ወመኑ ገብሮ በሃመ ወጽሙመ ወፍቱሐ ወዘይሬኢ ወዕዉረ አኮኑ አነ ውእቱ እግዚአብሔር? ወይእዜኒ ሑር ወአነ እፈትሕ አፉከ ወአሌብወከ ዘሀለወከ ትንብብ። ወይቤ ሙሴ አስተበቍዐከ እግዚኦ ኅሥሥ ለከ ባዕደ ዘይክል ዘትልእክ። ወተምዐ እግዚአብሔር መዓተ ላዕለ ሙሴ ወይቤሎ ነዋ አሮን እኁከ ሌዋዊ ወአአምር ከመ ነቢብየ ይነብብ ለከ ወናሁ ውእቱ ይወፅእ ይትቀበልከ ወይሬእየከ ወይትፌሣሕ ወትነግሮ ወትወዲ ቃልየ ውስተ አፉሁ ወአነ እፈትሕ አፉከ ወአፉሁ ወአሌብወክሙ ዘትገብሩ ወውእቱ ይትናገር ለከ ኀበ ሕዝብ ወውእቱ ይከውነከ አፈ ወአንተ ትከውኖ ሎቱ ለኀበ እግዚአብሔር። ወለዛቲኒ በትር እንተ ትገብር ባቲ ተአምረ ንሥኣ ውስተ እዴከ። ወሖረ ሙሴ ወገብአ ኀበ ዮቶር ሐሙሁ ወይቤሎ አሐውር ወእገብእ ኀበ አኀውየ እለ ውስተ ብሔረ ግብፅ ወእሬኢ ለእመ ዓዲሆሙ ሕያዋን። ወይቤሎ ዮቶር ለሙሴ ሑር በዳኅን። ወይቤሎ እግዚአብሔር ለሙሴ በምድረ ምድያም ነዓ ወሑር ብሔረ ግብፅ እስመ ሞቱ ኵሎሙ እለ የኀሥሥዋ ለነፍስከ። ወነሥአ ሙሴ ብእሲቶ ወደቂቆ ወጸዐኖሙ ዲበ አእዱግ ወገብአ ብሔረ ግብፅ። ወነሥአ ሙሴ ለእንታክቲ በትር እንተ እምኀበ እግዚአብሔር ውስተ እዴሁ። ወይቤሎ እግዚአብሔር ለሙሴ እንዘ ተሐውር ወትገብእ ውስተ ብሔረ ግብፅ አእምር ኵሎ መድምምየ ዘወሀብኩከ ውስተ እዴከ ከመ ትገብሮ በቅድሜሁ ለፈርዖን ወአነ አጸንዕ ልቦ ወኢይፌንዎሙ ለሕዝብየ። ወአንተሰ ትብሎ ለፈርዖን ከመዝ ይቤ እግዚእ እግዚአብሔር ወልድየ ዘበኵርየ ውእቱ እስራኤል። ወእብለከ ፈኑአ ሕዝብየ ከመ ይፀመዱኒ። ወአንተሰ እመ ኢፈቀድከ ትፈንዎ አእምረኬ እንከ ከመ እቀትሎ አነ ለወልድከ ዘበኵርከ። ወኮነ በፍኖት በውስተ ማኅደር ተራከቦ መልአከ እግዚአብሔር ወፈቀደ ይቅትሎ። ወነሥአት ሲፓራ መላጼ ወገዘረት ከተማ ነፍስቱ ለወልዳ ወወድቀት ኀበ እገሪሁ ወትቤ ለይኩን ህየንቴሁ ዝ ደመ ግዝሮሁ ለወልድየ። ወሖረ እምኔሁ እስመ ትቤ ለይኩን ህየንቴሁ ዝ ደመ ግዝሮሁ ለወልድየ። ወይቤሎ እግዚአብሔር ለአሮን ሑር ተቀበሎ ለሙሴ ውስተ ሐቅል። ወሖረ ወተራከቦ በደብረ እግዚአብሔር ወተአምኆ። ወአይድዖ ሙሴ ለአሮን ኵሎ ቃለ እግዚአብሔር ዘለአኮ ወኵሎ ተአምረ ዘአዘዞ። ወሖረ ሙሴ ወአሮን ወአስተጋብኡ ኵሎ አእሩጎሙ ለደቂቀ እስራኤል። ወነገሮሙ አሮን ኵሎ ቃለ እግዚአብሔር ዘለአኮ ወኵሎ ተአምረ ዘአዘዞ። ወሖሩ ሙሴ ወአሮን ወአስተጋብኡ ኵሎ አእሩጎሙ ለደቂቀ እስራኤል። ወነገሮሙ አሮን ኵሎ ቃለ ዘተናገሮ እግዚአብሔር ለሙሴ ወገብረ ተአምረ በቅድሜሆሙ። ወአምኑ ሕዝብ ወተፈሥሑ እስመ ሐወጾሙ እግዚአብሔር ወርእየ ሥቃዮሙ። ወአትሐቱ ርእሶሙ ወሰገዱ።